ระชาวินีจาตุจามปนาอุตอกัจฉาเกณะบาติจังภาวนิยัมปันนิอายตมะตาสาธาริพุทธะเถระนะธัมมะเสนาปะตินาอายตมะตาสาปุญญีนามันตานิพุทธินะเอญญามิญญังพุทธาเวเทสนาวะเทนะบาติจังမြင်းလိမ္မာကတော့မြင်းရယထာခုနှစ်စီးဖြင့်ဥပမာပြု၍ဟောကြားဖြေဆိုရာဖြေတော်ကြောင်းရထာဝိနိတမိသောသုတ်တံတရားဒေသနာတော်ကိုအဘေရဒေသာ၌အဘေမိသောပုဂ္ဂိုလ်ကဟောကြား၍ထားခဲ့ပါသည်ငါရှင်ဘာဝတိပြည့်အယဝေတရားအစီသူကြီးဖြစ်တော်မူသောအရှင်သာရိပုတ္တရာမထေရသူမြတ်နှင့်မန္တာနိဗ္ဗုံနိမဟိတာဓမ္မကတိကအရာဝေဧတရတ္တံဧတရတ္တံသာတော်မူခဲ့သောအရှင်ဘုရားမထေရသူများနှစ်ပါးတို့သည်ဝိသုဒ္ဓိခုနှစ်ပါးယထာကြီးခုနှစ်ခုနှင့်ဆက်သောအချင်းချင်းမေးဖြေသောအခြင်းဤရထဝိနိတာသုတ်တံဒေသနာတော်မြတ်ကိုမင်းရဟောတာတော်မူခဲ့ပါသည်အရှင်ဗျာ